nhóm chuyên gia ý của nhé, nhóm education award này nè, là gì mà chào mừng tổng sở trợ trang phun lên tên cháu bên này bị đại bội chỉ nè, nên mình mới đi nhảy mũi cháu cháu ngã cháu nĩ ba bị thay ra luôn, nhóm chuyên gia ý của nhé, đang muốn sử dụng gặp nhiều bài đấy. Bộ mà người ta nói thì như là, nó, như mà là chắc còn nhiều người xài trong những sản phẩm của nó, nên nên đi một tí nhảy ra cháu một chút cháu nghe rồi, khu lại mà tiền phun nào, khu lại chỉ tiền nào, cháu ကျွန်တော်ကတော့ဖွင့်ထားပြီးပေါ့နော်။မှာတော့ကျွန်တော်ချင်းစောင့်ကြည့်နေပေါ့။ပြီးခဲ့တဲ့2024ခုနှစ်စတင်နှစ်မှာလဲတိုက်ပွဲတွေကြောင့်သင်ကန်းစာတွေကိုအချိန်ပိုပုံစံတွေနဲ့ပေးရမရှိသင်ကြားခဲ့ရတယ်လို့ဆိုပါတယ်။လက်ရှိအချိန်ထိသင်ကြားရေးအတွက်ကျောင်းသားဦးရေနဲ့ဖတ်စာဦးရေတို့မလုံလောက်တာအခြေခံသင်္ဌာကူပစ္စည်းလိုအပ်တဲ့အခက်အခဲတွေရှိနေသေးတယ်လို့သူကဆက်ပြောပါတယ်။ ကျောင်းသားဦးရေ9000ကျော်ကိုဆရာဆရာမတွေနဲ့ကျောင်းသားကျောင်းသူတွေရဲ့လုံခြုံရေးအတွက်ဒေသခံကာကွယ်ရေးတပ်ဖွဲ့တွေနဲ့ကြေးရွာကာကွယ်ရေးအဖွဲ့တွေကလုံခြုံရေးအလှည့်ကျတာဝန်ယူထားပေးရလို့ဆိုပါတယ်။ကျောင်းသားဦးရေ9000ကျော်ကိုဆရာဆရာမတွေနဲ့ကျောင်းသားကျောင်းသူတွေရဲ့လုံခြုံရေးအတွက်ဒေသခံကာကွယ်ရေးတပ်ဖွဲ့တွေနဲ့ကြေးရွာကာကွယ်ရေးအဖွဲ့တွေကလုံခြုံရေးအလှည့်ကျတာဝန်ယူထားပ